ဆရာတော်ဖျားဟိုတပည့်တော်တစ်ခုလောက်မေးချင်တာပေါ့နော်ဒီလိုမျိုးဒီစစ်သားတွေကမင်းမင်းမြင်ရပေါ့နော်ပြည်သူလူထုကိုလည်းမချမ်းဘူးကလေးစာသင်ကျောင်းတွေလည်းမချမ်းဘူးသူတို့ဒီလိုပြစ်နိုင်နေဆိုတာဆရာတော်ကြီးဟိုဝါရမိုင်းတွေတိုက်သွင်းထားလို့ဖြစ်တယ်ပေါ့နော်ထို့အတူပဲဒီလေလာဆန်းစစ်မှုတွေအရာစစ်သားမိန်းမတွေကစစ်တပ်ထဲမှာ၃နှစ်လောက်ကိုလိုက်နေအလိုလွဲအလိုလျောက်သူတို့လည်းဝါရမိုင်းမိပြီးသားဖြစ်သွားပါတယ်ခင်ဗျာအဲဒီအတွက်သူတို့ဦးနှောက်ထဲကဝါရမိုင်းတွေကိုခြေဖြတ်ဖို့အတွက်ဆရာတော်ကြီးအနေနဲ့ဟိုဘောနော်သူတို့ဘယ်လိုလှုပ်ဆောင်တဲ့နေအဲဘယ်လိုပြုလုပ်တဲ့နေဆိုတာကိုတရားဓမ္မဘက်ကနေပြီးတော့ဆရာတော်ကြီးအနေငယ်တိုက်တွန်းပေးပါအောင်ရှင့်အမှန်ပြောရရင်ဟိုဘုန်းကြီးတို့စိတ်ထဲမှာလည်းတကယ်လည်းမကောင်းပါဘူးမကောင်းတာကဘုန်းကြီးတို့ကိုယ်တိုင်ကိုယ်ဒါပြည်သူတွေအလုံးကြုံပြုခံနေရတာသူတို့ဒီစစ်ဝါဒီစစ်မိတ်ဆာတွေရဲ့အောက်မှာတခါပြန်ကြည့်လိုက်တော့ဘုန်းကြီးတို့ကြုံပြုခံရတယ်ဆိုတာကဒုတိယနောက်မှအဲ့လိုကြုံပြုခံရတာဒီတက်တွင်းကဟိုစစ်သားစနီးမယာအခုဆိုရင်အစ်စ်ပါအဲတာသမီးတွေပါအထီကိုအကုန်လုံးကျွံဝဲရအစ်စ်ထက်ဖြစ်နေကြအဲအဲ့လိုဖြစ်နေတဲ့ကိစ္စအဲဖုန်းကြီးမြင်နေဟိုကျုံပြုခံနေရတယ်လို့ပဲမြင်တာအကျုံပြုခံနေရလို့မြင်တော့စိတ်ထဲမှာဟိုလွတ်မြောက်အောင်ဒါဖုန်းကြီးတို့ကဒီပြည်သူဘက်ကလည်းအဲရုန်းကန်လှုပ်ရှားနေကြတာအဲလွတ်မြောက်တဲ့တလောက်လဲလွတ်မြောက်တယ်ပြောကြပါဆိုနော်အဲ့လိုပြောရမှာပေါ့ဒါပေမဲ့လို့ပြည်သူကလွတ်မြောက်တယ်ဆိုအောင်တော့ဥမာဆိုကြပါဆိုဗျာကဲမေစုလက်ထက်ကဆိုရင်ဒါဟိုခြေဦးကြီးနဲ့နင်းထတာတော့တပိုင်းပေါ့ဗျာဒီခြေဦးရှိတဲ့ဂျားတဲ့ကလွတ်လပ်မှုလေးအရသာလေးကိုဒါဘုန်းကြီးတို့ပြည်သူတွေခံစားရတယ်ဒီခံစားရတဲ့အတိုင်းတာတဲ့ကိုဒီ၅နှစ်တာလေးကိုအရသာရှိရအဲ့တော့အဲ့ဒီကဘာသွားတွေ့ရအောင်ဆိုတော့အော်ငါတို့ကတော့အေးလွတ်လပ်တဲ့အရသာနော်လွတ်မြောက်မှုပေါ့အဲ့လိုခံစားရတယ်ဟိုတက်မတော်ဓာတ်ဒီမိသားစုတွေအားလုံးကတော့ဆက်လက်ပြီးတော့ကျုံပြုခံနေရတယ်အဲ့တော့ဘုန်းကြီးတို့ကတော့ဟိုတကယ်လဲတကယ်ပါပဲအဲဟိုကိုယ်လဲလွတ်မြောက်အောင်ရုံးမယ်ကြိုးစားမယ်ဒီကျုံပြုခံနေရတဲ့ဒါဟိုတက်မတော်သားတွေမိသားစုတွေအကုန်လုံးကိုလဲလွတ်မြောက်စေချင်တာအဲ့လူတွေသူတို့ရဲ့ဒီဟိုဟာတွေပေါ့ဘယ်လိုပြောရမလဲကြီးနိုင်ငံကြီးအကျင့်တွေခေါ်တာပေါ့နော်ဟိုငါအလှည့်ကြရင်အနိုင်ကျင့်လိုက်မယ်ဆိုတာမျိုးတွေဟိုလူစိတ်ခေါ်တာပေါ့အချင်းချင်းရိုင်းမင်းတာတို့ကူညီတာတို့ဆိုဟိုအဲ့လိုအမျိုးတွေတကယ်တော့တတ်မတော်စစ်စစ်ဆိုတာကအဲ့လိုပေါ့ဟိုဟိုဘယ်လိုရဲဘော်စိတ်ခေါ်တာပေါ့တယောက်တယောက်ကိုကူညီတဲ့စိတ်ဒါတို့တက်တွင်းမှာဒါရဲဘော်စိတ်ခေါ်တာပေါ့ဘုန်းကြီးတို့အပြင်ပမှာဆိုလို့ရှိရင်ဒါလူနဲ့တယောက်နဲ့တယောက်ဆက်ဆံရေး relationship မှာတယောက်ကိုတယောက်ကူညီကြတဲ့မြင့်မြတ်တဲ့လူသားစိတ်ခေါ်တာပေါ့အဲ့လိုတွေရှိရတာအဲ့တော့အဲ့ဒါတွေသူတို့မှမရှိဘူးဆိုတာလည်းတွေ့ရတယ်တွေ့လိုက်တော့ဘာသွားမြင်တော့ဆိုတက်တွင်းမှာကဟိုဘယ်လိုပြောမလို့တက်သားတွေအပေါ်မှာဟိုကောင်းမွန်တဲ့ဟာတွေကိုလက်ကျင့်မပေးဘဲနဲ့လမ်းကိုမပို့ဘဲနဲ့ဒီမတော်မတရားအနိုင်ကျင့်တဲ့စိတ်ဓာတ်တွေတို့မတော်မတရားအဲ့ဒီဟာတွေကြီးအတ္တမတွေကြီးသင်ပေးနေတယ်လို့ဒါဘုန်းကြီးတို့ဟိုမြင်မိတယ်ဗျလေမြင်ပြီးအဲ့ဒါအတွက်လည်းစိတ်တကယ်ကိုမချမ်းသာပါဘူးနောက်ပြီးတော့ဘဝဆိုတာဒီတဘဝထဲနဲ့ပြီးတဲ့ကိစ္စမှမဟုတ်တာပဲအဲဒီတဘဝထဲမှာစားရည်တောက်ရည်လေးနဲ့ဒီသမင်းတလုတ်အတွက်နဲ့ဒီလူကြီးကြုံခံပြီးတော့ဒီလူကြီးမကောင်းတဲ့ brain wash လုပ်တဲ့ခံရတဲ့ခေါ်တာပေါ့ဗျာအလိညာပြီးတော့တွင်းပြီးတော့အဲ့လိုတယောက်ကိုတယောက်အနိုင်ကျင့်အဲတဟိုရက်ဆက်အောင်အဲ့လိုတွေသင်အဲ့လိုတွေပေါ့နော်အဲသူတို့ကိုယ်တိုင်ရှေ့ရလဲပဲခိုးပြလိန်ပြအောက်ကလည်းနောက်ကလည်းခိုးကြလိန်ကြသူတို့ကိုယ်တိုင်ကရှေ့ကနေအနိုင်ကျင့်ပြအဲ့တော့အောက်ကတွေကလည်းနောက်ကတွေကလည်းအဲ့လိုအနိုင်ကျင့်တဲ့အကျင့်တွေပါစိတ်မချမ်းသာဘူးခွန်ကြီးတို့ကြည့်ရတယ်အဲ့ဒါကိုစိတ်မချမ်းသာဘူးအဲ့တော့မကောင်းဘူးပေါ့ဗျာမကောင်းဘူးပေါ့အဲ့တော့တက်မတော်ကြီးကတော့ပျက်စီးနေပြီတက်မတော်ကြီးကတော့ဟိုငရဲကိုဥတီသွားနေပြီလို့ပဲမြင်တာပဲအဲ့ဒါကြောင့်မလို့ဒါကိုပြန်ပြီးတော့သုံးသပ်စေချင်တာပေါ့ဗျာအမှန်တိုင်းပြန်သုံးသပ်ပြီးတော့ငါတို့လောက်ရတရားဟုတ်ရဲ့လားငါတို့လောက်ရတရားဟုတ်ရဲ့လားเนาะငါတို့ကဒီတဘဝထဲနဲ့နေရတာမဟုတ်ဘူးဒီဘဝပြီးရင်သွားရမယ်ခီးစဉ်တွေရှိသေးတယ်အဲဒီတဘဝလေးရတာတကယ်တော့ဒီအပေကနေပြီးတော့ပေါ်လာတယ်ခေါ်တာပေါ့ကောင်းမြတ်တဲ့လူဘဝလေးရတဲ့အခိုက်ကောင်းတဲ့စိတ်ထားတွေနဲ့ဒီလိုဖြစ်ရမယ်အနေထားကိုမကောင်းတဲ့အုံချင်းကြီးတွေရောက်လာပြီးတော့မကောင်းတဲ့စိတ်ဓာတ်တွေနဲ့
เออพี่อะไรสุดละเปลี่ยนที่ชาด้วยจีนอยู่จงมีอะไรสักอย่างเนี่ยโอ้โอ้ไม่ยากละถ้าต้องการใช้สุดละกินดีใช่เนี่ยเออลุดีใช้เนี่ยที่ไม่ยากละถ้าต้องการใช้สุดละถ้าบ้ามาสักกบงาพูดดูสัตว์ตัวนี้ละล่ะลิเออสัตว์สัตว์ไอ้ตุ๊ดตัวมาสักมาบ้าตุ๊ดตัวมาสักมาบ้าพยายามเอาตุ๊ดตัวมาสุดละเป็นยาสีพี่ได้เออไอ้ ตุ๊ดเงี้ยจริงอ่ะไปยิ้มเพี้ยนเลยตุ๊ดเงี้ยจริงไปยิ้มอ่ะบริตาระลูกคอเลยเจ้าหูมาบอกชูเลยบริตาระสัตย์ดีบารีสัตว์ดีบารีเจ้าหูมาบอกเนาะลูดาซาเลยบริตาระสัตย์ดูว่าไปยิ้มบอกว่ามาคือว่าพี่ไล่ด่ากันว่าบอกอุบลนี่ตันดีมาอาตาเสียไม่ยาร้อสโลเกะอ่ะเจียงยาไม่ยาดีเอ็ดด้วยเอ็ดดี ลูว่าบอกโอ้ปากคอมันเลยดูว่ายาซารีเนี่ยป้องบีโร่เอาตาปีจะมาลูกจะมาไอ้ลูดาบอเนาะเออลูจ้องบีโร่เอริฮารีลูดาลีเชฟบีโร่จุไลมีละเสียงยังอ่ะตาอากูยาดาตุยดอยาดาตุยดาบีโร่เสียงยังอ่ะตาอยู่ดาเราหมอบูเอาเส้นดีจ้าดาหมอบูเราสโลเกอไม่ยิน รู้สิไม่ยินทุกอย่างมาหมดกูเราดูนักกูจะนั่นนะเออลืมอยู่ปริตติมีสิ่งออกมาสโลเกลล่ะจังเออจ้าจ้าหนูว่าไม่กินนี่ง่ายเช็ดจุยละโอ้ใครได้หูยละหูบาร์เดชิมินีหัวคดีดีหัวบาร์เดชิมินีอะไรไม่มาหูบูไม่มามันเบียวงาดีเลยงาสานีจังงาดีเลยไม่ยินใครได้หูดีนี่ที่จะตัวทุจริต มันมันเบียวหุบไปเลยเสียงมินีเสียงมินีใส่เทนุนีมาบ้านไอ้มาทำมูบิโรไม่มันมันเบียวมาเบียวผู้สูงเยี่ยมไม่ดีนี่อะไรสิวิไม่ไม่เด็บทุกข์ยากไม่ไม่เด็บเบียวไม่ไม่เด็ดดีเลยไม่งาเด็บเบียวมาไม่สบายอะไรเช่นเช้าดอมาเสียงมินีเด้อโอ้ฉันอาบีไม่สูรุสีเย็นฉันเอาอยู่มาดันเบียวบ้าไม่เอ้ยไปเลยเบียวเบียวเบียวสโลมามาเสียงมินีเอ้อ ทวีโรลูดาวมันรู้ได้ไม่เช่านะเช็บวีโรเสียงมันยิ่งกูสักกะไรยาดับเช็บบาร์เลยอุบลนี่เช็ดดีอ่ะด้วยอดาเลยจูดิงเวมันทำมีดีอ่ะด้วยเอลูเลวเลยยาดับเช็บบาร์เลยลูกพี่อะไรข้าจ๋าเอ้ยถ้าเด็กก็ดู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 ดาวมันไม่ไม่เนี่ยงาไปทีวีสิทีวีดูมันทีวีสิเนี่ยแล้วนักกูงาทีวีอ่ะดามสาจิมกูว่าทีดาวไปใจเดียวสูบอยู่เช็ดด้วยเอ้ยเช็ดด้วยเลยข้าจ๋าแล้ว เสียดไปเลยอะไรแบบเป็นลูกว่าเสียงยังอ่ะหัวตาเสียอะไรแบบนี้เออเป็นลูกดงสโลเอลูบอกพระมาไอ้ท้องเนี้ยก็ตั้งไม่จ่าอะไรอยู่อะไรอยู่ตัวหัวเล็กอะไรเออยูยูบีโร่เช็บบีโร่ซาไม่อะไรตัวเนาะไอ้ตัวบีโร่งาลูกไรตาตาบีโร่สูงเลยเอลูมีบอกเนาะไอ้ดิลูกบีโร่ตัวลูกตาจุยลูกตาเซจุยเนี่ย เออจะไปท่องเนี่ยอะไรเลยยาสูดอะไรเลยกูยาสูดอะไรกูโน้บาลูดงตัวลุยกงตัวอะไรก็จะโน้บาลูดงเออยาเทียวอะไรก็เออลูมองยิ่งคูบีโร่เออลูพังพังบีโร่เออลูดีเออลูดาเออลูดีลูดอลูดีเบี้ยวเบี้ยวลูเบี้ยวเดียมยาลาบีเออลูเบี้ยวเดียมยาลาฮะเดียวเบี้ยวตัวอะไรฮะกะลีเดียวเบี้ยวตัวอะไรอะลูจีเดียวเบี้ยวตัวอะไรเออลูดีเออเราที่กี่สาเรียมเออลูพี่ลาเรก็จะแต่งบีอ่ะ จะสิจะสิพี่ลาเรก็จะรอไอ้มามุจิมาจีดีโอมันนี่ได้รอไอ้บูจิบูจูดีโอมันนี่ไหนรอไอ้กิสาไอ้นั่นเนี่ยดูไล่ไปรอช่องพันเนี่ยก็จะรอไอ้เดี๋ยวนี้รอถ้าตะกามีละอะไรลูลูดูพังไปรอตะพูดลูดาวถ้าตะกามีรอไอ้ถ้าตะกามีโอจีเลยดูถ้าตะกามเพี้ยนฮะที่เกี่ยเสียมีเยสโลเกถ้าตะกาบ้าละลาลาลาสุกัดดูเสร็จดอระ มามาเบียงก็ที่ดามาซาจินเนี่ยสูรุจโนมิวไม่ยากยากช้าอะไรพี่บาร์เดียร์ลูกสาวไอ้ไม่พอเกี่ยวบอโรหัวหูที่หลังกงนะบอเสียงยี่ก็ลูดาซานี่เลยสูรุข้าจารอไอ้ไม่ที่หลังกงนะไอ้ตัวไตเมียไปรู้เรื่องมาเลยดูดีเอาไม่ทราบว่าต้องสูงไหมต้องสูรุไม่ยากยังอะไรแต่ถ้าตัวหูนี่ถูกไหมไอ้รู้เรื่องไหมสูบีโร เออเสียงมีสีสูงยงบีโร่ตัวใหญ่ตัวใหญ่บีโร่ผ่าลงกว่าไม่รู้สูยิ่งมีว่าเดี๋ยวจะสีจะสีสูงกันเลยก็เสียงมีไม่ได้เล่าตัวยิ่งมีอ่ะ
မမဒီလိုဒီလိုမိလာခဲ့လို့ဆက်လိုက်တဲ့အခါအရှင်မင်းကြီးကိုဆက်တာနေရတယ်အကျွေးနေရတယ်ကြာပြီဆိုတဲ့အကြောင်းနေလူသားစားနေတာအရှင်မင်းကြီးစားနေတာကြာပြီဆိုတဲ့အကြောင်းနေပါအထိအကုန်တိခဲ့ရတယ်အဲ့တော့အရှင်မင်းကြီးကိုကျွန်တော်မျိုးလို့ရှောက်ချင်တာကဒီအရှင်မင်းကြီးဒီအလုပ်ကတော့လုံးဝမလုပ်တဲ့နယ်လုပ်ပါနော်ဟိုဟင်းသာကိုတောင်းဇတ်ဒီအဲ့ဒီမှာပြောရတာဟင်းသာကိုတောင်းဟာတဲ့သူတို့အချင်းချင်းဇတ်တူသားစားသည့်အတွက်ကြောင့်အဲ့ဟင်းသာကိုတောင်းလုံးဝပြည့်စည်ရတာလေဟင်းသာကိုတောင်းလုံးပြည့်ရတာဟင်းသာကိုတောင်းလုံးကုန်တာပါပဲနော်အဲ့အလူတွေဖြစ်ရတယ်ဇတ်တူသားစားလို့ဖြစ်ကုန်နေဆိုတဲ့ကြောင့်အဲ့ထဲစားထဲမှာပါတာဆိုလို့ရှိရင်ဇတ်တူသားစားရင်အားနည်းတယ်အဲ့ဒါကြီးပါတယ်အားနည်းတော့အဲ့ဒီဟွာကိုမခုခံနိုင်တော့ဘူးဒီဟွာကိုဒီအဲ့ပင့်ငူကြီးကပိတ်ထားတာကိုလိုင်းကူမှာပိတ်ထားတယ်ဆိုအဲ့ပင့်ငူကြီးကိုရရန်ကိုတွန်းလှန်မှုရခါတိုင်းကတော့အားရှိတော့တွန်းလှန်နိုင်တယ်အဲ့ဒီဟင်းသားတွေကအခုကြတော့သူတို့ဇတ်တူသားတွေစားကြတဲ့အခါကြတော့အဲ့ဒီမှာအားတွေရုပ်ပြီးတော့မတွန်းလှန်နိုင်တော့ဘူးဖြစ်ကုန်တာအခုလည်းပဲစစ်တပ်ကြီးရဖြစ်နေတဲ့အဖြစ်ကဇတ်တူသားစားနေအဲ့ဒါလည်းဘုန်းကြီးတို့စိတ်မချမ်းသာဘူးကိုအောက်လက်ငယ်သားတွေကိုကျင်နာရမှာနော်မျှတရမှာနော်အခုဟာမဟုတ်ဘူးသူတို့ကကြီးကြီးတက်ချမ်းသာဒီကြားတဲ့ဒီရဲဘော်တွေရဲ့လာကကိုပြပြဝဝမပေးချင်ဘူးဟိုကောင်းစင်းတက်ဒီကောင်းစင်းတက်ဟိုဘက်ကဖြတ်ဒီဘက်ကဖြတ်နောက်ပြီးတော့လည်းပဲချနှင်းစရာရှိရင်ဒီရဲဘော်ရဲဘက်စိတ်ဆိုတာသူတို့မှမရှိဘူးအဲ့တော့ဒီဒီဟာတွေပဲချနှင်းအသေးခံခိုင်းသူတို့ပဲခံခိုင်းနေတာအဲ့လူတွေလုံနေတာတွေမြင်းနေတော့ဒီဇတ်တူသားစားနေတာဖြစ်နေတာအဲ့ဇတ်တူသားစားနေတာအဲ့ဒီဇလန်းကိုပြန်ပြောရရင်အဲ့ဒီလူဇတ်တူသားစားသည့်အတွက်အားတွေရုပ်ပြီးတော့နောက်ဆုံးမှဟင်းသာကိုးဆောင်ကအကုန်လုံးကပျက်စီးကုန်နေဆိုတဲ့အကြောင်းနေအခုဗမာပြည်မှာဖြစ်နေတာအဲ့ပုံစံမျိုးဖြစ်နေတာအဲ့တော့အဲ့ဒါကိုပြောပြီးတော့နားချလဲမရဘူးအေးငါတော့ဒီဟာတော့မစားဘဲမနေနိုင်ဘူးအရှင်မင်းကြီးမစားဘဲမနေနိုင်ရင်တော့ထီးနှံကိုစွန့်ရပါလိမ့်မယ်ရတယ်စွန့်မယ်အဲစွန့်မယ်ဆိုတော့အရှင်မင်းကြီးလိုချင်တာပြောပေးလိုက်မယ်နော်တခါတည်းအဲ့ဒါရှင်မင်းကြီးသာဒီကနေပြီးတော့နားစွန့်ပြီးတော့သာသွားပါသွားပါဆိုတော့အေးโอเคသွားမယ်အဲ့တော့ငါလိုချင်တာကတော့ငါနဲ့အတူစားဖို့စားပဲဒီဓာတ်တကအဲသူလိုချင်တယ်အဲဓာတ်တကကိုငါ့ကိုပေးလိုက်အဲသူကချက်နေကြသူမှကျွမ်းတာနောက်တစ်ခါအဲဓာတ်တကပေးငါ့ကိုအဲ့ဒီဓာပေးအဲဒီတန်လေးရဲ့ပေးပေါ့ဓာပေးပေါ့နောက်ငါ့ကိုအဲ့ဒီအိုးကြီးလည်းပေးချက်ဖို့အိုးကြီးလူသားချက်ဖို့အိုးကြီးလည်းပေးအဲအဲ့လိုပေါ့သူလိုချင်တာတွေအကုန်တောင်းပြီးတော့ဓာတ်တကနဲ့သွားမယ်ဆိုပြီးထွက်သွားတာဓာတ်တကလည်းအဲသူနာမာဒါလူသားအတူတူစားနေရတာဆိုသူလည်းအဲအရသာတွေ့နေပြီလေအယိုးရင်ကိုက်နေရတဲ့အရသာတွေတွေ့ပြီဆိုတော့အဲ့ဒါသူလည်းသူ့ဆရာနဲ့အတူတူသူလည်းလိုက်ပါတာပဲလိုက်ပါသွားပြီးတော့တောထဲမှာနေတောထဲမှာနေပြီးတော့သူ့တခင်ဖြစ်တဲ့အဲ့ဒီရှင်မင်းဟောင်းကြီးကအဲသူကအဲ့ဒီလူသားလိုက်ရှာတယ်အဲတောထဲမှာတွေ့တဲ့သူကိုတောင်ရလုံနေတဲ့သူတို့ဘာတို့တွေ့ပြီဆိုလို့ရှိအဲ့ဒါဖမ်းပြီးတော့တတ်ပြီးတော့ယူချလာထမ်းချလာထမ်းချလာပြီးတော့အဲ့ဒါကိုဟွာကိုသူနဲ့အတူတူသူချက်စားကြတယ်အဲဓာတ်တကနဲ့အဲဆရာတပည့်ပြုံးပြုံးပြောနေမှာပေါ့လူသားစားနေရတာဆိုတော့တည့်ရတော့လူသားကမရလာခဲ့ဘူးမရလာခဲ့ပဲလက်ကြည့်တက်တက်ပြန်လာတော့ဟိုဓာတ်တကကဓာတ်တကကငါဆရာဟိုဟိုပေါ့လေဟိုမလာသေးနဲ့ဒါမဲ့လာတော့လက်ထဲဘာမှမပါအဲ့တော့ဓတကကဟိုမျက်နှာပြက်တာပေါ့ဆရာမပါခဲ့ဘူးလားသူသားအေးဒီနေ့ကွာနည်းနည်းတော့အဆင်မပြေဘူးကွာဒါမဲ့ကွာဟိုရင်နှွေးအိုးတော့တဲတာတဲထားလိုက်ပါအဲတဲတာတဲထားလိုက်ပါအဲ့လိုမလိမ့်တဲ့ပတ်ပြောတာပေါ့ပြောတော့ဓတကတန်ခိုးရှိလာတယ်ဟာမရခဲ့ဘူးဆိုတော့သူဘယ်ရမှာဘယ်မှမရမှာမဟုတ်ဘူးအဲ့လိုဆိုရင်ငါ့ကိုလှုပ်တော့မနဲ့တူတယ်တဲ့ဒီနေ့မျက်ခုံးတွေလည်းလှုပ်တယ်ပေါ့အဲ့လိုနေမှာပေါ့ဆိုတော့ထင်းတဲ့အတိုင်းပါပဲယူနိဘွယ်ဗလာကြီးအဲဝက်ပါပြီးဆရာလဲဆိုလဲရောအဲသူ့ကိုလေဘင်းကနေခုတ်ချလိုက်ပြီးတော့ယူနိဘွယ်ထဲမှာထည့်ပြုတ်ထည့်ပြီးတော့အဲသူ့အသားစားတော့တာပဲအခုလဲဘုန်းကြီးကမြင်မိတာကဒီမအလာတော့ဒီမင်းအောင်လိုက်မင်းအောင်လိုက်သူ့ကိုကတ်မိပြီးတော့အယိုးရင်စားနေကြတဲ့အုပ်စုတွေအဲတတ်ထဲမှာလဲအဲရှိကြတယ်အဲတတ်ထဲမှာလဲရှိကြတယ်
to the BND, what he leve, eight dime, Baha, Damaroza, me, Damaroza, Fazu, do a Juita Bunzamu, Lotarali, Lotaro, Wari, I let home my bido, Damaroza, me, Damaroza, Fa, Bidu Juides, what I would do, Matija, Elu Lotabido, Juinia, Loni Ali, Lovido, Navido leve, Divema Giviano leve, Yapa Maleve, do name me bido, San Nija, Wan Nija, Yada, O Bolubio, Jumia di Kanzani, Yada Duria. ตุ๊กเข้าไปยောက်ขึ้นน่ะบ่เนาะไอ้หลูก็คอมมูนิตี้รู้ว่าสติดิอะหมายนี้บ่เนาะไอ้หลูไอ้หลูนี่ไอ้ดุดีก็แล้วเวครอนีรีรู้ไอ้อะไรก็แล้วเวย้อนเนาะพ่อพี่ญาติเดี๋ยวทัตตกะรีรู้เห็นน่ะเวเอ้หลูซ้อๆกระเดะก็พ่อพี่รู้ตั่วนี่ล่ะบ่เนาะที่ตูย่าเย็นย่าตากองย่าเย็นย่าไม่ย่าได้ตะนี้จ่ายเนาะทัตตกะก็ฉายเนาะมาเวหลูตั่วอะกูสิตัดฉายคันเนี่ยบีอะกูครอนีรีและฉายคันเนี่ยบีลุกกุมิ ถ้าอย่างมยาละทัตตกะฉายสุดแล้วปุญญะกะนี่มาไอ้สารันเนี่ยอกุโนปอล่ะมยาละทัตตกะฉายเนี่ยไอ้หลูไอ้หลูมันทัตตกะหมดรัตตกะเนี่ยตัวตุนําเมยินเลยอ่ะราตกะรัตตกะだแม้ประมาณก็ทัตตกะหลูเวทัตตกิรีนี่เนี่ยย้อตัวเนี่ยตูเลยมายาละรัตตกะฉายทัตตกะฉายหลูเวပြောนี่จ้าเราไอ้กิ่งกูก็ใส่นี่ล่ะใส่นี่ล่ะเออใส่นี่တော့ตูเนี่ยป้องมิเลยหลูมันเนี่ย ควายเงาะตรุฉั่นคันมาเว้ยลูกอะล่ะပြောจินน่ะไอ้เนี่ยมาดาสนีเตรีก็ตึกอคยาจ้ะสนีเตรีก็ดีกากูตีๆชาๆตีเองงารู้บัวแล้วนิดปีตันเนียแล้วนิดปีตูเนี่ยป้องอ่ะเราไอ้หลูตีปีတော့งารู้อ่ะงารู้อเปญมาชาเองดะลောက်หากะတော့งวยก็တော့บ่มาไม่เข็ดฟูสุดะหาမျိုးกูสนีเตรีก็ตีปีတော့กุขิมมุงกูช่อไตต้นปีတော့ ดาปิรุเสร็จตาลุกผู้ไตต้นเองกုံแลฉิดีเดแล้วก็กุบวะแลจีนัดดีเดปิรุโกกวยะเดบวะโหปิรุโกเยเสร็จๆตับแผ่ะเดบวะเนี่ยก็เบลูมาไม่ชินได้ปิรุโกตับแผ่ะเดบวะก็ไม่ก้าวเนี่ยที่อเปวอยอกมาเงเยกูยอกมาเงเยกูเนี่ยป้องมะสอเจ็ดมาทีปิรุโกกากวยเดบวะမျိုးอ่ะอะมะจีตาก้าวหมู่กุตุสิทธิ์ติဖြစ်ပြီးတော့ก้าวเนี่ยสิทธิ์ติဖြစ်ပြီးတော့ก้าวเนี่ยที่บวะดิอะมะจีตันเนี่ยมากูผิดနိုင်เนี่ยย่าနိုင် ဒါကြောင့်မလို့ဇနီးတွေတွေကအင်တာခရာကြပါတယ်ခင်မွန်းတွေတွေလုံနေတယ်ဆိုတာဇနီးတွေတွေကပါမှိုင်းမိနေတော့ပူဆုတ်ကုန်တာဇနီးတွေတွေကအမှန်တိုင်းမြင်ပြီးတော့ငါတို့ဘဝတော့အန္တရာယ်ကြရောက်နေပြီလို့သိမြင်လို့ရှိရင်ဒါကုခင်မွန်းကိုတေချာနားချရင်ဒါပြောမယ်ဆိုရင်ပြည်သူစစ်သားဘဝကိုရောက်လာပြီးတော့ဒါပြည်သူတွေရဲ့ဂုံပြူခြင်းပြည်သူတွေရဲ့ဆောင်းလျှောက်ခြင်းပြည်သူတွေရဲ့နှိုးထွေးစွာကြိုးစားခ
ောလံရေးကြီးနဲ့အတူတူကိုဘဝကိုထူထောင်လို့အင်မတန်ကောင်းမဲ့ကိစ္စဖြစ်တယ်။ဒီလိုသာမဟုတ်ရင်တော့ဒါအင်မတန်ကိုမတွေးဝင်စရာကြီးကိုဖြစ်နေပါပြီ။အဲဒါပြောချင်တာပါ။ဒါကြောင့်မလို့စဉ်းစားကြပါတဘဝအတွက်တင်မဟုတ်ဘဲနဲ့အဲဒီပြင်ဘဝတွေအတွက်လည်းနောက်လာမဲ့လာမဲ့ကိုဘဝတွေနေရမှာဒီတွားမဲ့အခီးစဉ်တွေစဉ်းစားပြီးတော့နော်ဒီလူသားစားတဲ့ဒီအဝါကြီးနဲ့သာပေါင်းရင်တော့ဒီပေါင်းရင်တော့ငါတို့ဟိုတော့ဒုက္ခရောက်ကြတော့မှာငါတို့ကိုချိန်မှာဆိုတာကိုသိမြင်ပြီးတော့အဲ့လူနားချပြီးတော့ပြည်သူစေသားဘုရားခံယူနိုင်ကြပါစေလို့ဒါဘုန်းကြီးတိုက်တွန်းရင်းညီကုန်းချုပ်ပါတယ်